ትረይም ወቆብ ነጋኩም ቴሌቪዝዮን ኤረትርያ ታብዕ ለሌኩም ሓይሳም ወሓይሳት መጣበለትና። አሰላሙ ዐለይኩም። ምን እሊ ነትሌና እግል ዮም ምሴ ዱሉይ ለህለ አክባር እንቀድምኩም። አክባር ለቀርእ እግልኩም መሐመድ ጅመ መሐመድ ዑመር አነ። ካሰልፍ ለዐባይ ርእሱ። እት መዲነት ባጽዕ መዓወነት አልበሰር እግል 325 መዋጥኒን ዐመልየት ዕንታት ገአት። እት ምዴርየት እምነ ሐይሊ ወአፍዐበት ለሳግም ባርኖስ ቀይም እግል አስረቶት ምስዳር ነስአት። ዲብ አግዳም ሕሊል ጋሽ ለህለ ወራታት ጀራዲን እግል ልትጠወር ጅህድ ገብእ ህለ። ዲብ ናይጄርያ እበ ጀረ ህጁም ምን ልውሕዶ 50 ሰብ ደሐን ቀተለው። እስራኤል ኢራን ዲብ ምግባይ ምፍጋር ጸሓይ አሳስ ሸር እንዴ ትቤ ሻርሐት ህሌት። ዲብ አፍጋኒስታን እት ጅምዖ ሸዕብ እበ ገአ ህጁም 17 ነፈር ትቀተለው። እት መዲነት ባጽዕ መዓወነት ሐሽም ሐካይም ሱዳን አልበሰር እግል 325 መዋጥኒን ዐመልየት ዕንታት ገአት። እተ ምን ዮም 3 እስክ ዮም 6 ማዮ ዲብ እስብዳልየት ግራር ለገአት ዐመልየት ናይ ረአይ መሻክል ለዐለ እግሎም መዋጥኒን ምን ኩለ አቃሊም ቅብለት በሐር ቀየሕ ለመጽአው ወቀደም እለ መውዕድ ህዩባም ለዐለው ክምሰልቶም ተአምረ። መዲካል ዳይረክተር እስብዳልየት ግራር ዶክተር ኢዮብ በየነ እግል ኤሬና ዲብ ሀበየ ሐብሬ፣ ለበርናምጅ እብ ኩሉ ሳፊ ወስርጉል ክም ዐለ፣ እሊ ፍገሪት ቀደም እላ ዲብ ኩሉ ምዴርያት ለገአ አትፋዝዖት ክምሰል ትሸርሐ። እምበል ዐመልየት ለገአት እግሎም ለትፈናተ ሕማም ዕንታት ለዐለ እግሎም ዝያድ 1000 መዋጥኒን ደወ ወናዙር ክምሰል ተሄበው እንደ ሐበረ ዶክተር ኢዮብ፣ እግል ሸነኮት ዐወር ፈሀም ሙጅተማዕ ዲብ ዳፍዖት አስባብ አዕበዮት ምህም ክምሰል ተአፍሀመ። እት ክል ሰነት ምስል ሐሽም ሐካይም ዕንታት ሱዳን አልበሰር እበ ትገብእ መዓወነት ለልሰርገል በርናምጅ እብ አላት ጥዉር ለተላ ሰበት ቱ፣ ዲብ አቅለሎት መሻክል ዕንታት ዶር ዐቢ ለቀድም ወምን ሕድ ተጃርብ እግል ልትባደሎ ለሰዴ ክምሰልቱም እብ ተውሳክ ሸርሐ። መቅርሐ ሐሽም አልበሰር ዶክተር መሐመድ ሕሴን እግል ኤሬና ዲብ ሀበየ ሐብሬ፣ ዲብ ክል ሰነት ዲብ ኤረትርያ ዲበ መጽኦ ዲበ ዒነት ለትገብእ እግሎም መዓወነት ወናይ ነዘሞት በቃዐት ሐመደ። ሐሽም ሐካይም ሱዳን አልበሰር ዲብ ሐልፈ 12 ሰነት ዲብ አቃሊም ቅብለት በሐር ቀየሕ ሌጠ እግል ዝያድ 2200 መዋጥኒን ዐመልያት ዕንታት ክምሰል ወደ ወሳይቅ እስብዳልየት ገራር ለአፍህም። እት ምዴርየት እምነ ሐይሊ ወአፍዐበት ዲብ ድዋራት ሕዱድ ዲብ ልትዐመር ዕፉን ለአትረአስ ለሳግም ባርኖስ ቀይም እግል አስረቶት ምስዳር ትትነሳእ ክምሰል ህሌት ወካይል ኤሬና ሐበረው። በዓል መቅደረት ዓፍየት አብቃል ዲብ ምዴርየት እምነ ሐይሊ አሰይድ ቢንያም ዐንደብርሃን ለዲብ 48 ሄክታር ለአትረአ ለሳግም ባርኖስ ቀይም እግል ልስረት ገብእ ለሀለ ጅህድ ፈሀም ሐረስቶት ውቁል ሰበት ጸንሐ እበ ተአደምዕ ገበይ ልሰርገል ክምሰል ሀለ አብርሃ። መስኡል መክተብ ውዛረት ሐርስ ዲብ ምዴርየት አሰይድ መንግስቱ ዓመ ህዬ፣ እብ አሳስ ለተሀየበ ሐብሬ፣ ለዲብ ጀራዲን ለተዐመር ለጸንሐ ዕፉን ምን ብቅል አስክ ደረጀት ሸዌት ለበጽሕ ኩሉ እንደ ትናቀላ ክምሰል ነዳ እንደ ሐበረ፣ ሐረስቶት እብሊ እንደ ኢልትፈግዖ፣ ቀደም ከረም መታብዐቶም እግል ለአዚዶ ትፋነ። እት ምዴርየት አፍዐበትመ፣ ዲብ እዳራት ደዋይሕ ቅላመት፣ ፈልከት፣ ክብክብ፣ ጋድም ሐሊብ ወቃም ጬዋ ለተዐመረ ዕፉን እንደ ትነቀለ ክምሰል ነድድ ጋብእ ህለ። መስኡል መክተብ ውዛረት ሐርስ ዲብ ምዴርየት አሰይድ ሐጎስ ገብረትንሳኤ፣ ለዴራይ ላቱ ባሌዕ ለአትረአ ዲቡ ዕፉን ናይ ነቂል ሽቅል እብ መሻረከት ሐረስቶት ልሰርገል ክምሰል ሀለ አፍሀመ። እግል አስረቶት ለሳግም ባርኖስ ቀይም ልትነሰእ ለሀለ ምስዳራት ዲብ ኩሉ ለአትረአ ዲቡ ድዋራት ፍገሪት ሰኔት ትትረከብ ምኑ ክምሰል ህሌት ምን ውዛረት ሐርስ ለትረከበት ሐብሬ ተአፍህም። ዲብ ደዋይሕ ሽቢህ መዲነት ተኮምቢያ ዲብ በሀለ አግዳም ሕሊል ጋሽ እብ አፍራድ ገብእ ለሀለ ወራታት ዐማር ጀራዲን እግል ልትጠወር ወእተይ እግል ልዕቤ ጅህድ ገብእ ህለ። ሰብ ጀራዲን እግል ኤሬና ዲብ ሀበው ሐብሬ ለባካት እብ ቡቱ ርዙቅ ማይ ወትርበት እግል ሐምለ ወፈዋክህ ውጡይ ክምሰልቱ እንደ ሐበረው፣ እብ ሰብ ምህነት ሐርስ ለልትሄብ ጎማት ወአትናያት ዲበ ልሰደው ዲቡ ልጅህዶ ክምሰል ሀለው ሸርሐው። ቀደም እለ ብዙሕ መጋድዕት ሰበት ዐለ እግሎም ሽቅሎም ለለአደምዕ ክምሰል ይዐለ እንደ ሐበረው ለረአዮም ለሀበው፣ እብ መሕበር እንደ ትከምከመው ናይ መቶራት ሰዳይት ሐቆ ለገአት እግሎም እተዮም ምን ወክድ ዲብ ወክድ እብ ኑዕየት ወቅያስ ለዐበ ክምሰል ሀለ አብርሀው። ወኪል መክተብ ውዛረት ሐርስ እተ ባካት አሰይድ ደበሳይ ቀለቴ እብ ጀህቱ፣ ዲብ አፍራድ ዲብ 100 ሄክታር ለተዐመር ለሀለ ጀራዲን ጠለባት ዐዳጋ ለባካት ዲብ አትመሞት ዶር ዐቢ ቀድም ክምሰል ሀለ ሐበረ። ፈርዕ ውዛረት ተዕሊም አቅሊም ምግብ ዲብ መድረሰት ካልአይት ደረጀት ዋርሳይ ይከአሎ ሳዋ ናይ 12 ፈስል ድራሰቶም እግል አተላሉ ዮም ዓመት ሳዋ ለልትከረው ደረሰ 11 ፈስል መሓደራት ሀበ። ዲበ ምን ዮም 18 አብሪል እስክ 4 ማዮ ዲብ 23 መድረሰት ካልአይት ደረጀት እግል ለሀለው ዝያድ 6000 ደረሳይ ለተሀየበ መሓደረት፣ ዲብ አህዳፍ መትከራዮም አስክ ሳዋ ወዲብ ናይ ካልአይት ደረጀት እምትሓን ፍገሪት ሰኔት እግል ለአምጽኦ እግል ልተብዖ ለወጅብ አግቡይ ለረከዘ ዐለ። ዲበ መሓደረት ሳዋ እምበል ዲብ ናይ ግሮብ ወዐቅል ብንየት ሸባባት ለትቀድሞ ዶር፣ ምን ኩሉ ድዋራት ወጠን ለመጽኦ ሸባባት ደረሰ እብ አክላቅያት ራትዕ እግል ልትረበው፣ ተፍኪር ሕበር እግል ልስበቀቶም ወሰዋልፍ ወጠን ለከስቦ ዲበ መርሐለት ወጠንየት ውሕደት ክምሰልታ ልትሸረሕ ዲብ ሀላ፣ ደረሰ ለረኩብ አርዛቅ ዋጅብ እግል ልትነፈዖ እቡ መትፋቀደት ቀደመ። ዲብ ፈርዕ ውዛረት ተዕሊም አቅሊም ዐንሰበ፣ እቅሊም ምግብ መስኡል ውሕደት ካልአይት ደረጀት መምህር ዮሃንስ ሰለሙን ለመሓደረት እብ ክቱብ ወስወር ለተሌ ሰበት ዐለት ደረሰ እብ ገበይ ቀላል እግል ልፍሆመ ለሰደ ክምሰል ዐለ ሸርሐ። ዮም ዓመት ምን አቅሊም ምግብ ዲብ መድረሰት ዋርሳይ ይከአሎ ምነ ልትከረው ዝያድ 6000 ደረሳ ለ54 ሚእታይት አንሳት ተን። ዲብ ምዴርየት ፎሮ ወከረን መቅደረት ደረሰ ወመዳርስ እግል ትትፈተሽ ለአመመ ዲብ ጅግራ ለረከዘ ሳምን መዳርስ እብ ናያረት ሰርገላ። ምን ዮም 27 አብሪል እስክ 3 ማዮ ዲብ ባግአት ሳምን መዳርስ ምዴርየት ከረን ዲብ ለትፈናተ ጅግራ ለምዴርየት እግል ልወክሎ ለቀድሮ መቅደረት ወበቃዓት ለቦም ደረሳ እግል ልትፈረጎ ክምሰል ቀደራ ዲብ መክተብ ተዕሊም ናይለ ምዴርየት መስኡል ርያደት፣ ዓዳት ወዓፍየት መምህር ተወልደ ጴጥሮስ ሸርሐ። ዲብ 36 መድረሰት ለሻረከየ ዲብ ጅግራ ዝያድ 650 ደረሳይ ክምሰል ሻረከው ወኪል ኤሬና አከደ። እሊ ክእኒ ዲብ እንቱ ዲብ ምዴርየት ፎሮ ሳምን ዓዳት ወርያደት መዳርስ እብ መሻረከት ዛይደት ሰርገለት። መስኡል መዳርስ ለምዴርየት እስታዝ እስማዒል ዐሊ ዲብ ሀበየ ሐብሬ፣ ክል ሰነት ለልሰርገል በርናምጅ ደረሰ ሕድ እግል ለአምሮ ወተጃርብ እግል ልትባደሎ አርድየት ለለጣፍሕ ተ ክምሰልሁመ ዓዳት ወለመድ ምጅተመዖም ዲብ አውረሶት ወሕፍዘት ዶር ክምሰል ቡ እንደ ሐበራ፣ እበ ትወቀለት እግል ለአተላሌ ፋና። ሓይሳም ወሓይሳት መጣበላትና ልግሉ ታበል ዐልኩም አክባር ዐቱ ሐቆ አላ ሐጫር መትዓደይት ዲብ አክባር ካርጅ መታብዐትኩም እንሴ። ዲብ ናይጄርያ ዲብ ዮም 6 ማዮ ዲብ ቅብለት ለዐድ ካዱና ዲብ ትትበህል መንጠቀት እበ ጀረ ህጁም ምን ለውሕደ 50 ሰብ ደሐን ክምሰል ቀተለው ሀይአት አምን እብ ዕንታቶም ለረአው እንደ ዘክረያ ዔማታት አክባር ሸርሐ ሀለ። አስክ እለ መስኡልየት ለህጁም ለረፍዐት ጀሀት ምንመ አለቡ መስኡሊን ፖሊስ ናይጄርያ ሐብረው። ለመንጠቀት ዲብ ደዋይሕ ድባዕ ጋምል ሰበት ህሌት፣ ዲብ ድባዕ እበ ለተሐረኮ ሸፈቲት ለገአ እግል ልግባእ ክምሰል ቀድር ለሀይአት ለሐብሮ ህለው። ዲበ ድባዕ ለለተሐረኮ ሸፈቲት ዲብ ዘማተ ሐ ወዐዚግ ፍሩራም ክምሰል ጸንሐው እንደ ሐበረው ሀይአት አምን፣ ዲብ ሐን መራቀበት እግል እተው ዴሽ ፍሩር ክምሰል ሀለ ለባካት ምን ቅሩብ ለደሉ መሐልሊን ለአክዶ። ናይጄርያ ብዓመት እንቅር ቅብለት ለዐድ ህዬ ፍንቲት ሐሽም እርሃብ ቦኮ ሐራም ምን ሰነት 2009 እበ ወድየ ለሀለ መዋዲት እርሃብ፣ ዲብ ምውዳቅ ጸሓይ አፍሪቅያ ለልትሐረኮ እርሃብይን እበ ወድዎ ለሀለው ህጁማት ወሸፈቲት ወብዕድ ስልሓም እበ ወድዎ ዐዳወት አምና ኢደጋበት ዲቡ ክምሰል ህሌት ልትአመር። እስራኤል፣ ኢራን ዲብ ምግባይ ምፍጋር ጸሓይ ትወድዮ ለህሌት ናይ ደማር እንደ ትቤ ለሸርሐት ወራታት እግል ጣብጠር ከድም ክምሰል ህሌት ተአመረት። ርኢስ ውዘራእ እስራኤል ብንያሚን ኔተንያሁ ዲብ ዮም 5 ወ6 ማዮ ምስል ምጅልስ ውዘራእ ዐዱ ዲበ ወደዩ ልቃእ ዐዱ ለምስዳር ሕኔት ሐር ወቅታ ክምሰል ሐልፈ አዜ እግል ትትነሰእ አህምየት ዐባይ ክምሰል በ ሐበራ። ለትመጽእ ዮም 9 ማዮ ዲብ መዲነት ሞስኮ እንደ ጌሰ ምስል ርኢስ ቭላድሚር ፑቲን ዲብ ቅጀት ኤራን እትፋቅየት በርናምጅ ነወዊ ኤራን ደጊስ ሶርያ ወምግባይ ምፍጋር ጸሓይ ህዬ እብ ፍንቲት ለረከዘ እግል ልህደግ ክምሰልቱ ለልትሀደግ ርኢስ ውዘራእ ነተንያሁ፣ እለ ቅድየት ኤራን እበ ከስስ ለሀበዩ ሸሬሕ እግል ርኢስ ፑቲን እግል ለአብርህ እግሉ ክምሰልቱመ ልሸረሕ ሀለ። ኢራን ዲብ መንጠቀት ምግባይ ምፍጋር ጸሓይ ሀለዮታ እግል ጣፍየሕ ወለደምር ወራታት ወደ ክምሰል ህሌት ለተሐሜ እስራኤል፣ ለወራት እግል ለብጠር ምስዳር ዐስከርየት ነስእ ክምሰል ጸንሐት ተቃሪር ለአክዶ። ኢራን ዲብ ሶርያ በህለት ሀለዮት ዐስከሪ እግል ኢተአክድ፣ እስራኤል ለዲብ ሶርያ ለሀለ አህዳፍ ኢራን ህጁም ጣኢራት ሐርብ ወሮኬታት ክምሰል ወዴት ዲቡመ ተትአምር። ኢራን ዲብ መቃብሉ እስራኤል ዲብ ሶርያ ዲብ በሀለ አህዳፈ ለወዴት ህጁማት በሊስ እግል ተሀብ እቱ ክምሰልቱመ ትነዌ። እብሊ ህዬ ክልኤ አድሕድ ለልትሐዋራራ ለሀለያ ድወል ዲብ ደግሽ ዐስከርየት እግል ኢልእተያ ፈርሀት ብዝሓም መሐልሊን ዐስከርየት ጋብእ እላ። ዲብ አቅሊም ኮስቲ ምውዳቅ ጸሓይ አፍጋኒስታን ዐመልየት ተስጂል ሕርያን ዲበ ገብእ ዲበ ለጸንሐ መካትብ ዮም 7 ማዮ እበ ገብአ ህጁም ቀናብል እርሃብ ምን ለውሕደ 17 ነፈር ክምሰል ቀተለው ወ32 ክምሰል ጀርሐው ዔማታት አክባር ሸርሐ። ለህጁም ክፈል ናይላ ዲበ መጽእ ወርሕ ኦክቶበር እግል ልግበእ ኢቱን ለሀላ ሕርያን ምጅልስ እግል ዐንቀፎት ገብእ ለሀላ ህጁማት ክምሰልቱ እንደ ሸርሐው፣ ሀይአት አምን አፍጋኒስታን ለጅርሓም ድምዓም ሰበት ብእቶም ብዝሔ ለማይቲን እግል ልወስክ ክምሰል ቀድር ፈርሆም። ዲብ ሐልፋ ወርሕ አብሪል ዲብ መዲነት ካቡል ዲብ ሀላ መርከዝ ተስጂል ሕርያን እበ ገአ ህጁማት ቀናብል ምን ለውሕዶ 60 ነፈር ክምሰል ቀተለው ልትዘከር። እሊ ክንዲ እንቱ ዲብ ዮም 6 ማዮ ዲብ ግዋሬ ሀላታ ፓኪስታን ዲብ ወዚር ሕስር ቀበት ዐድ በህለት ወዚር ዳክልየት ጀርበ ቀትል ክምሰል ገብአትመ ተሐብራ። ወዚር እሕሳን እቅባል እበ ጀርበ ቀትል ክምሰል ጀርሐ ሕኩመት ፓኪስታን ዲብ ለሐብሮ፣ ለህጁም ወደ ነፈር ዲብ ቀይድ ክምሰል አታመ ተአመረት። እሊ ህጁም እሊ እብ ሰበብላ ዲብ ግርበት ለመጽእ ለሀለ ወርሕ እግል ልግበእ ኢቱን ለሀለ ሕርያን ምጅልስ ለቀንጸ መትሐባራር ሲያሰት እግል ልኬልሞ ክምሰልቱ ለደውለት ምን ቅሩብ ለደሉ መሐልሊን ሸርሖ ዐለው። ሓይሳም ወሓይሳት መጣበላትና እግል ዮም ምሴ ዱሉ ለአክባር ዴላ ታማ ሰላመት ንትርኤ።